ଦିଅ। ବୟା। ଯେ ମନ ନାଙ୍ଗା ହେଲା ଛୋଡ଼ି ଦେ। ଏ ବୋ। ଏ ନାନୀ। ଆରେ ଗୁରୁ ବି ସର ତମର ପଡ଼ା ଘର। ଆଗ କାଁ ପାର୍ଟି ଆମର ପାର୍ଟି ନା? ମା ଦୁଆରସେନୀ। ମା ଦୁଆରସେନୀ। ଆଗ ଗୁରୁ ବି ସର ତମର ପଡ଼ା ଘର, ଦୁଆରସେନୀ ପାର୍ଟି ଆମର ମାମୁଁ ଘର। ଆମର ମ୍ୟାନେଜର ନାଁ ବି ମୁଇଁ ଜାନବାର୍। ସହଦେବ ବେହେରା। ସହଦେବ ବେହେରା। ଇଟା ନୂଆ କରି ପାର୍ଟି କରିଛନ୍। ଯେତେ ବି ଆମର ଦର୍ଶକ ମାନେ ଅଛନ୍, ଇ ଚ୍ୟାନେଲ କେ ସବସ୍କ୍ରାଇବ କରବେ। ବେହେରା ଟିଭି। ହେଁ? ବେହେରା ଟିଭି। ବେହେରା ଟିଭି। ଚଲା। ନୂଆ କରି ଚ୍ୟାନେଲ ଆସୁଛେ ବେହେରା ଟିଭି ଆମର ଆଜ୍ଞାର। ଆମର ମ୍ୟାନେଜର କେ ସବସ୍କ୍ରାଇବ କରବେ, ଲାଇକ୍ କରବେ, ବେଲ୍ ଆଇକନ୍ କେ ଦବାବେ। ଆର୍ ଏନ୍ତା ନୂଆ ନୂଆ ରୋମାଣ୍ଟିକ ଗୀତ ମାନେ ପାଇବେ। ଆଗ ଗୁରୁ ବି ସର। ତାକର ଗାଁ ନାଁ ବି ମୁଇଁ ଜାନବାର୍ ଥାଏ। ସିଲଣ୍ଡା, ସିଲଣ୍ଡା। ସିଲଣ୍ଡା। ହେଁ? ସିଲଣ୍ଡା। ସିଲଣ୍ଡା, ସିଲଣ୍ଡା। ଆଗ ନାଇଁ ଜାନିବେ ଜାନିଥା ମାମୁଁ। ନାଇଁ ଜାନିବେ ଜାନିଥା ମାମୁଁ। ସିଲଣ୍ଡା ଗାଁ। ତତେ କହିଦେଉଛେ, ତତେ କହିଦେଉଛେ ଶୁନ ପିଲା। ଯେନ୍ ଘୁଟା ଘୁଟୁଛେ ରେ ଗାଛେ। କେନ୍ତା? ମୋର୍ ଦିହେଁ ପାଏନ୍‌କେ ଦେଖ। କାଁ ହେଲା ଯେ? ପୁରା କଧେନ୍ ମେହେଜି। ଇ ବଏଲର ଖାଇ ଖାଇ ତ ଭୁସ୍କି ହେଲୁ ନେ। ଏ ବୟା। ଇ ବଏଲର ନି ଖାଇଲେ ତ ସଂସାରେ କେହି ବସି ନି ପାରବା। ମୁଇଁ ତ ଅଲଗା କିଛି ନି, ଖାଲି ବଏଲର ମୋର୍ କଥା। ବଏଲର ନେ। ଆଗରୁ ମୁକ୍ତାନୀ ବର୍ତ କେନ୍ତି ଖାଇମୁ? ହଏ। ଏ ନନି। ବଏଲର। ଯେ ମନ୍ ନାଗା ହେଲା। ହଁ। ବେଲେ ଚାଲ ଯିମା ତୁମର ଦାଦା ସାଙ୍ଗେ ରିସ୍ମି ହେସନ୍। ଏ, ତମକୁ ଇ ନାଗା ମାମୁ ନାଇଁ ପଚରାବା, ନାଗା ମାମୁ। କେନ୍ ନାଗା ସେ ବୋଲଛି? କେନ୍ ନାଲେ ବହୁ? ଏ, ତୁମକେ ତ ରାଧା ରାଧା ବସନ୍ ନାଗା ମାମୁ। ଆମେ ବି ନାଇଁ ଜାନୁ ଗୋ ବୁଆ। ନାଇଁ ଜାନୁ। ତାଙ୍କର ନାଁ କାଏଁ ନା ଯେ? କାଏଁ ନା ଯେ? ଯେ ନାଲେ ବହୁ, ଇ ତମକୁ ରାଧା ବୋଲିକରି କିଏ ନାଁ ଦେଇଥିଲା? ଆର୍ ରାଖୀ ଆର୍ ଧାକି। ରାଖୀ, ଏରାଟା କେନ୍ଟା, ମାଇଟା କେନ୍ଟା? ହେଇ ଗୋ। ଏ କଥା କବି, ଏ କଥା କବି। ତମକୁ ରାଧା ବୋଲିକରି କିଏ ନାଁ ଦେଇଥିଲା? ବେଲେ ବେହେରା ଆଜ୍ଞା କୁଇ ଦେମି। ହେଇ। କିଏ ଦେଇଥିଲା? ଦେଇଥିଲା। ଭାଇନା। ବୁଆ। ବେଲେ ମୋର୍ ଆଦ୍ୟ ଜନ୍ମ ପତ୍ରଛ। ତମର ଆଦ୍ୟ ଜନ୍ମ। ଆଦ୍ୟ ଜନ୍ମ ନାଇଁ ସେ ମାମୁ। ହାଁ? ଖାଲି ତାକର୍ ନାଁଟା ପଚରୁଛେ। ତାକର୍ ନାଁ? ଯେ ରାଧା ବୋଲିକରି କିଏ ନାଁ ଦେଇଥିଲା? ବେଲେ ତମର ନନୀ କହେବାର ଅର୍ଥାତ୍ ହେଲା, ଲୋକ୍ କହେସନ୍ ରାଧା। ରାଧା। ପୁରାଣିକ ମତରେ ଯାଏସି ରାଧିକା। କା? ପୁରାଣିକ କି ରାଧିକା। ଆର୍ ଇ ବାହ୍ୟ ମତରେ କହେସନ୍ ରାଧା। ଆଜି ରାଧିକାକେ ଛାଡ଼ିଦେବା, ରାଧାକେ ପଚରାମା। ରାଧା। ପାଇକ। ଆର୍ ଉଠେଇ ଦେଲେ। ଧାରା। ଓ। ଶୁଣ ହେ ବିଦୂଷଣ ଧାରୀ ବଦସ, ଯାହା ଗୁରୁଠୁ ଗୋତର। ଶୁଣ ହେ ବିଦୂଷଣ ଧାରୀ ବଦସ, ଯାହା ଗୁରୁଠୁ ଗୋତର। ମୋର ପିତା ଶୁଣ ବା ମୋର ମାତା, ଆଦ୍ୟ ନାମ କାନ୍ତା ମୋର ଗୋ। ଆଦ୍ୟ ନାମ କାନ୍ତା ମୋର। ସୁପ୍ରଭା ହେଲେ ଯେ ମୋର୍ ପିତା। ପିତା। ସୁପ୍ରଭା ହେଲେ ଯେ ମୋର୍ ମାତା। ମାତା। ସୁପ୍ରଭା ଗର୍ଭରୁ ଆମେ ଦ୍ୱାଦଶ ଭଉଣୀ ଜନ୍ମ ହେଲୁ। ଦ୍ୱାଦଶ ବେଲେ କେତେ କାଲ? ଦ୍ୱାଦଶ ବେଲେ 12 ଭଉଣୀ ଜନ୍ମ ହେଲୁ। 12ଟା? 12 ଭଉଣୀ। ଆଗୋ, ଏକା ସାଙ୍ଗେ 12ଟା ହେଇଥିଲେ? ଏକା ସାଙ୍ଗେ ନାଇଁ, ବାରି ଗୁଟେ ଗୁଟେ କିନା, ଗୁଟେ କିନା।